ሰላመትና ትብጽሓኩም፣ ምትረየም ወቅርብ እንደገኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትለይኮ ኣኽባር እቀድም እግልኩም ወእሰልፌ ለዓባይ ኣርእሱም። ልኡክ ኤርትርያ እት ግብለት ሱዳን ርሳለት ኣብጽሓ። ደረሳ 11 ፈስል ኣቅሊም ምግብ ሳዋ ትከረው። ዐደት ቀብር ኣቡነ ሰላማ ገብአት። መጅልስ ስያዲ ናይ ሱዳን ማለ ተአሰሳ። ኣውስትራልያ እት ልብን ዴሽ ኸሊጅ ዐረብ ትትሓበር። ኣሜሪካ ወትርክ እት ሱርያ መትአታታይ እግል ለአብጥራ ሊካት ቀደመት። አርእስ ለአኽባር ታብዑ ጸናሕኩም፣ አዜ ህዬ ዲብ ተፋሲሉ። እብ ወዚር ኻርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለተአሰሰ ውቁል ልኡክ ኤርትርያ፣ ዮም 21 ኦጎስት ልእከት ርኢስ ኢሳያስ አፈወርቂ ዲብ ርኢስ ግብለት ሱዳን ሲልቫ ኪር ማያርዲት አብጽሐ። ልእከት ርኢስ ኢሳያስ ዲብ አደቀቦት ዕላቀት ሸራከት ወመዓወነት ክልኤ ለጅሀት፣ መዓወነት ወውሕደት መንጠቀት ወናይ ሕበር እህምየት ለቡ ቀድያት ቱ ለረከዘት ተ። ዲበ እት ጁባ ለገብአ ልቃእ ርኢስ ሲልቫ ኪር ናይ በዲር ወአዘ መብዳእ ኤርትርያ ዲብ ቀድየት ግብለት ሱዳን ሐቆ ሐለ ሐመዳ፣ ጽበጥ ልእከት ርኢስ ኢሳያስ ክምሰል ትከበተዩ አከደ። ክልኢቶም ዲብ ናይ መንጠቀት ዕላቀት ወመዓወነት እግል ትደቀብ፣ ፈዓልየት ጽበጥ ለልእከት እግል ለአክድ ለቀድር አግቡይ እግል ልፍገር አተፈቀው። እሊ ክእነ ዲብ እንቱ፣ እብ ወዚር ኻርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለተአሰሰ ውቁል ልኡክ ኤርትርያ፣ ልእከት ርኢስ ኢሳያስ ዲብ ሐዲስ ርኢስ መጅልስ ስያዲ ሱዳን እግል ለአብጽሕ አስክ ከርቱም አተጀሀ። ደረሰ 11 ፈስል አቅሊም ምግብ ናይ 12 ፈስል ድራሰቶም ዲብ መድረሰት ዋርሳይ ይከአሎ እግል ለአተላሉ ወዲብ 33ይት ደውረት ክድመት ወጠን ዋጅቦም እግል ለአትምሞ ዮም 21 ኦጎስት አስክ ሳዋ ትከረው። እሎም ዲበ አቅሊም ምን ሀለ 17 መድረሰት ካልኣይት ደረጀት እብ 120 አውቶቡስ አስክ ሳዋ ለትበገሰው ዝያድ 4000 ደረሰ 11 ፈስል አወላይት ደርበት ዲብ ገብኦ ለተርፈው ሐድ 2000 ደረሰ ህዬ ለትመጽእ ሰንበት ንኢሽ 14 ኦጎስት እግል ልትከረው ክምሰልቶም ተአመረ። ዲብ ዐደት ለስርሐ አላፍ ሸዐብ እብ ዕላል ወጣቅዒት ሳርሐዮም። መስኡል ፈርዕ ውዛረት ተዕሊም አቅሊም ምግብ መምህር በላይ ሀብተጋብር እግል ኤሪና እተ ሀበየ ሐብሬ፣ ዮም ዓመት ሐድ 6000 ደረሳይ ምን 22 መድረሰት ሳዋ ልትከረው ክም ሀለው እንዴ ሐበረ፣ 51 ምእታይት አንሳት ክምሰልተንመ ሸርሐ። ዲብ ናይ ሰነት ድራሰት 2018 2019 እምትሓን ሸሃደት 12 ፈስል ዝያድ 50 ምእታይት ደረሰ አቅሊም ምግብ ክም ሐልፈው እንዴ ሐበረ መምህር በላይ፣ እብ መናሰበት ኢዮቤል ፍዲ ክድመት ወጠን ለሳደፈ አደጎት ደረሳ ሰኒ እግል ልዳለው በክት ክም ረክበው እንዴ ሐበረ፣ ክም ሐልፋ ደውራት ዲብ ድራሰቶም ወብዕድ ዋጅብ ወጠን ዕዉታም እግል ልግበኦ እግል ልክዶመ ህዬ ትፋነ። መሽተርከት 33 ደውረት ክድመት ወጠን እብ ጀህቶም ሳዋ ልትከረው እግል ለህለው ሀደፍ እንዴ ፈህመው፣ እንዴ ደርሰው ዐዶም እግል ልብነው እግል ልክደሞ ዱልያም ክምሰል ህለው አከደው። ዋልዴን እብ ጀህቶም አጀኒቶም አስክ ሳዋ ሳርሖ ዲብ ህለው ሻናም ክምሰልቶም እት ለሐብሮ፣ ክም ሐልፎም ሐዎም ሬፍዐት ወመትምመት እማነት ክምሰል ገብኦ ዳምናም ክምሰልቶም አከደው። ደረሰ 11 ፈስል አቅሊም ግብለት ዲብ ዮም 17 ኦጎስት፣ ደረሰ አቃሊም ቅብለት በሐር ቀያሕ ወግብለት በሐር ቀያሕ ወዐንሰባ ወጋሽ ባርከ ሄኒ ዲበ ቀደመያ ለዐለያ አምዔላት እብ ሕድ ለትመስል ነያረት አስክ ሳዋ ክምሰል ትከረው ልትፈቀድ። ዐደት ቀብር ነፈር ቅዱስ ሲኖዶስ ቤት ክስታን ኦርቶዶክሳይት ተዋህዶ ኤርትርያ ሀገረ ስብከት ግብለት መንደፈራ ብፁዕ አቡነ ሰላማ ዲብ ዮም 20 ኦጎስት ሰዓት 3 ሐቆ አዝህር ዲብ ገዳም ደብረ ሲና ቅድስት ማርያም ገብአት። ግናዘት ብፁዕ አቡነ ሰላማ ምን መክተብ ፓትርያርክ ዲብ ቤት ክስታን ደብረ ጽዮን ቅድስት ማርያም አስመራ ክም አቴት ጸሎት ሐቆ ለገብአት ዲብ ሐረት ለቤት ክስታን ሰለስ ዶል ክምሰል ደውር ገብአት። ሐቆ እሊ እብ ሕሽመት እንዴ ትሳርሐ ዲብ ዐበው ለደርሰው ለከድመው እተ ወሺመት ጵጵስና ለነስአው እተ ገዳም ደብረ ሲና ቅድስት ማርያም እንዴ ጌሰት ዐደት ቀብር ገብአት እግላ። ብፁዕ ሊቀ ጳጳስ አቡነ ሰላማ እብ ሕማም ዲብ ዮም 18 ኦጎስት ዲብ 72 ሰነት ዕምሮም ቱ ለትወፈው። ዓዳት ስሙድ እብ ስሙድ እባ ትብል ስቅራት ዲበ ገብእ ለሀለ ማህረጃን ልትቀደም ለሀለ ዕፌ ዓዳት ወፈርያት መአሰሳት ብዝሒ ዓዳት ሸዐብ ኤርትርያ ወዲቡ ለሀለ ውፋቅ ወግርመት ለሸርሕ ክምሰልቱ ቤጽሐት ሸርሐው። ማህረጃን ዲብ ረአስ ለሀለ አርዛቅ ዓዳት ወአሳር ተእሪክ ምስል ሸዐብ አትአማር ዲብ አትሐሶሳይ ለኢትፈተሸ ዶር ዐቢ ክምሰል ቡ እንዴ ሐበረው ለረአዮም ለሀበው፣ ክል ሰነት ለገምል ጽበጥ ወአግቡይ ቀደሞት ተአምርተ ናይ እሊ ክምሰልቱ እንዴ ሐበረው፣ ክም መስራሕ ወመትወራራስ አትናያት ወክስአት ረአስ ማል እግል ልግበእ አትፋቀደው። ማህረጃን ዲብ ሐቲ ሐረት እንዴ ገብአከ ምስል ኤርትርያ ወሸዐባ እብ ተማማ ለትትአመር እቱ መስራሕ ቱ እንዴ ቤለው ለመተቅብለት፣ እብ ፍንቲት አጀኒት ወሸባባት ምስል መጅተመዖም ወብዝሐ ዓዳቶም እግል ልትአመሮ ለመድ ሐንፍሎት ዓዳት እግል ልስበቅ እቶም በክት ዐቢ ለለሀይብ ሰበት ቱ፣ ዓኢላት መትሐሳር ዐቢ እግል ለሀባሁ ክምሰል ወጅብ ሸርሐው። ዲብ ዮም 16 ኦጎስት ለትከሰታ ማህረጃን 2019 ፈጅር 22 ኦጎስት እግል ልትመም ቱ። እት ሙዴርየት ሐጋት ወካይል ዓፍየት ደገጊት፣ መስኡሊን እዳራት ደዋይሕ ወልጃን ደገጊት እተ ክምሰልሁመ ስካን ወመስኡሊን መአሰሳት ውዛራት ለሻረከው እቱ፣ ዲብ ዳፍዖት ሕማማት ዐደዮ ለረከዘ ዋዕላ ዲብ ዮም 17 ኦጎስት ገብአ። ሀደፍ ለዋዕላ ዲብ ሕማማት በህለት ገሽለት ለጸንሐ ፈህም ድሁር ዐበዮት፣ አግደ ህዬ እብ ሰበት ለእብ ደረጀት ወጠን ምን ዮም 1 እስክ 30 ሰነት እግላ ለዐማሮም ምዋጥኒን እግል ትትሀየብ በርናምጅ ፋግር እግላ ለሀለ ፍድኢት ያብሶ ፈዛዐት ሸዐብ እግል አዘየዶት ቱ። እተ ሙዴርየት ለለአፈርሕ ሕማማት ምንማ ይሀላ፣ ግለ ገብአት ምን ቀደም ከም እዳላይ ምህም ክምቱ እንዴ ሐበረ፣ መስኡል መአሰሰት ዓፍየት ሙዴርየት ሐጋት ነርስ ገብረመስቀል ገብረሂወት፣ ሸዐብ እግል ዐውቴለ ዲበ መጽኦ አውርሐት ኖቬምበር ወዲሴምበር ለትገብእ ፊራሮ መዓወነቱ እግል ለአዚድ አትፋቀደ። ነርስ ገብረመስቀል እብ ተውሳክ፣ እብ ሰበት አስባብ ወአሻይር ያብሶ፣ አግቡይ ዳፍዖቱ ወራቀቦቱ፣ እተ ክምሰልሁመ ፍድኢት ለልትሀየብ እተ አካን ተውዴሕ ሀበ። እተ ሙዴርየት ፍድኢት አጀኒት 80 ምእታይት ብዝሐ ዲብ መአሰሳት ዓፍየት ለልትፈረጀ ዐመሲ ህዬ 75 ምን ምእት ክምሰል በጽሐ፣ መዓያ ለትመረሐ ነዳፈት ድዋር ህዬ ለልትሐመድ ሄራር ትሰጅል ክምሰል ህሌት ተአመረ። እት ሙዴርየት ሐጋት ክድመት ለለሀይበ ሐምስ መአሰሰት ዓፍየት ሐቴ እስብዳልየት መዓያ ሀለያ። ስካን ሽብህ መዲነት ትኩምብያ ዲብ ኸጥ ባርንቶ ሽላሎ እብ ውሒዝ ለከርበት ገበይ እግል ለአስኑ ኬዋ ወዱ ህለው። ለሽቅል መርሖ ለህለው ዲብ ሀበዋ ሐብሬ፣ ለምን ባርንቶ እብ ትኩምብያ እስክ ሽላሎ ለለሐልፍ ኸጥ ዲብ ሒን ከረም እብ ውሒዝ ሰበት ከርብ እብ እመን ወጨበል ጠፍሕ ክምሰል ሀላ ሸርሐው። እስክለ ህዬ ሐድ 1.5 ኪሎ ሜትር እብ ኬዋ መዓያ ክምሰል ሰና ተአመረ። ስካን እተ ሀበው ረአይ፣ ለገበይ ክል ሰነት እብ ሸዐብ ናይ ዶሉ አትሳናይ ገብእ እተ ምንመ ሀላ፣ ኸጥ ዐቢ ሰበት ቱ ለትከስስ ሳጀት መትሐሳር እግል ተሀቡ አትፋቀደው። እት ዮም 16 ኦጎስት ለአንበተት ትልህያ ኮንፌደሬሽን ምግባይ ወምፍጋር ጸሓይ አፍሪቃ በህለት ሴካፋ፣ ምን ተሐት 15 ሰነት ዮም እግል ሳድሳይት ኢነታ እብ ክልኤ ትልህያ አተላሌት። ሰልፍ ለተልሀው ፍረቅ ወጠን ግብለት ሱዳን ወታንዛንያ ቶም። ለትልህያ ህዬ እብ ዐውተ ፈሪቅ ወጠን ታንዛንያ 6 እብ 0 ተማ። ፈሪቅ ኢትዮጵያ ድድ ፈሪቅ ርዋንዳ እተ ወደዉ ትልህያ ህዬ ፈሪቅ ወጠን ርዋንዳ እግል ፈሪቅ ወጠን ኢትዮጵያ 3 እብ 1 ቀልበዩ። ማለ ዲበ ገብአያ ክልኤ ትልህያ ኬንያ ወብርንዲ 1 እብ 1 ልትፈናተያ እት ሀለያ፣ ኤርትርያ እግል ሱዳን 6 እብ 0 ሳርሐታ። ኤርትርያ ትትሐደራ ለህሌት ትልህያ ሴካፋ ምን 15 ሰነት ወተሐት እስክ ዮም 30 ኦጎስት እግል ተአተላሌ ቱ። ሐይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። እት ሱዳን መዓደይ መጅልስ ዐስከሪ ወልብን መትቃወመት እበ ፈረመወ ታሪካይት ለትበህለት እትፋቅየት ለመጽእ 3 ሰነት ወ3 ወርሕ ናይ መትዓደይ ወክድ ለመርሕ መጅልስ ስያዲ ማለ 20 ኦጎስት ተአሰሰ። ለዲብ እብ ሐምስ ሰብ መዝ ዐስከርየት፣ ሐምስ መደኒን ወኦሮት ክልኢቶም ለአተፈቀው እቱ መደኒ ለልትአሰስ መጅልስ፣ ሰልፍ መደት 21 ወርሕ እብ ርኢስ መጅልስ መትዓደይ ዐስከሪ ሌተናንት ጀነራል ዐብዱልፈታሕ አልቡርሃን፣ ዲበ ተሉ 18 ወርሕ ሄነ እብ መደኒን እግል ልትመራሕ ቱ። አንፋር ለመጅልስ ስያዲ ርኢስ ውዘራእ ዮም 21 ኦጎስት ቀሰም እግል ልክረው መሲት ሀላ። መጅልስ መዓደይ ወልብን መትቃውመት ቅዋት ዲብ ዮም 17 ኦጎስት ምን ከርቱም ዲብ ናይ ደንጎባ ወሲቀት መቅርሕ ሕኩመት መዓደይት ክምሰል ፈረመው ልትፈቀድ። እትሊ ናይ 39 ወርሕ ወቅት መትዓደይ ዲብ ሱዳን እት እዳረት መደንየት እግል ትትዓደ ለለቀድር ሕርያን እግል ልግባእ ቱ። አውስትራልያ እት ኢራን ጨቀጥ እግል ልትከለቅ ዲብ ከሊጅ ዐረብ እግል ልትአሰስ ኢቱን ዲብ በህላ ቅዋት ልብን ዐስከርየት እግል ትትሓበር ክም ቀረረት እት ዮም 21 ኦጎስት አተመረት። ርኢስ ውዘራእ ስኮት ማሪሰን ዐዱ ክም ክፋል ናይላ ቀራር ሰነት 2019 እንዴ ኢተምም ዲብ ታየኖት ለትሸቀ ጥያረት ሐርብ ዲባ መንጠቀት ክምሰል ትነድእ፣ ዲብ ሰነት 2020 ህዬ ለሐምላት ክምሰል ተአፈይሖ አፍሀመት። አግዳ መትቃወመይት ኢራን ላተ እስራኤል ለቅዋት ልብን ክም ትትሓበር እቱ ዲብ ሐልፈት ሳምን ሐቆ ለአሸረት፣ ምን ኢራን ወዒራቅ መቃወመት ክምሰል ሳደፈታ ተቃሪር ለሐብር። እተ መንጠቀት እግል ልትአሰስ ኢቱን ለሀለ ቅዋት ዐስከርየት ልብን ለሱዱፍ ሀለ መሻክል ዲብ በአከይ ደረጀቱ እግል ለአብጽሖ ክምሰል ቀድርመ መሐልሊን ለሐዝሮ ሀለው። ብዝሓት ድወል ኤሮጳ ዲበ ለቅዋት ልብን ክም ኢልትሓበረ እቱ ሸርሐ ለሀለየ እቱ ወቀት፣ ብሪጣንያ ላኪን ዲበ ናይ ሰልፍ ሊካ ክምሰል ረዴት ልትፈቀድ። እት ከሊጅ ዐረብ ክሉቅ ለሀለ ናይ አምን ወዐስከርየት መሻክል ፍንጌ ኢራን ወአሜሪካ ለሀለ ኢመፋሀማት ገበይ ብዕደት እግል ኢለአባጽሑመ ፈርሀት ህሌት። አሜሪካ ወትርክ ዲብ ሱርያ ወድያሁ ለሀለያ ምን ቃኑን በረ ላቱ መትአታታይ ዐስከርየት እግል ለአብጥራሁ ሰፊር ሱርያ ዲብ መነዘመት ምጅልስ ቅራን በሻር አልጃዕፈሪ ትላካ። ሰፊር አልጃዕፈሪ እሊ ሊካ ለቀደመ፣ ምጅልስ አምን መነዘመት ምጅልስ ቅራን ዲብ ዮም 20 ኦጎስት ዐመልየት ሰላም ምግባይ ምፍጋር ጸሓይ ዲብ መዲነት ኒውዮርክ ዲበ ወደዩ ልቃእቱ ዲበ ለሀበዩ ሸሬሕ። መትአታታይ ዐስከርየት አሜሪካ ወትርክ ሰበብ መትኬላም ሓለት ሱርያ ገብእ ክም ሀላ እንደ ሸርሐ ሰፊር አልጃዕፈሪ፣ ለድወል ዲብ ቀድየት ድወል ብዕድ እግል ልእተያ እበ መነዕ ሚሳቅ መነዘመት ምጅልስ ቅራን እግል ልትቀየድ አትፋቀዳ። መትአታታይ ዐስከርየት ኦሮት ምን አስባብ እርሃብ ገብእ ክም ሀላ ለናይ ሱርያ ሰፊር ለአትዓግብ። እምበል እሊ ሰፊር አልጃዕፈሪ፣ ሀለዮት እስራኤል ዲብ ረወሪት ጎላን፣ ዲበ ምግባይ ምፍጋር ጸሓይ እብ ዓመት እት ሱርያ ሄነ እብ ፍንቲት ለህሌት ኢመስኩበት ኬልም ክምሰል ሀላቱ ለለሐብር። መትአታታይ ካርጅ ሰበብ ናይላ ሳምናይ ሰነቱ ዱር ለሀለ መሻክል ዐስከርየት ሱርያ ክምሰልቱመ እት ልትሀደግ ጻንሕ ቱ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።